མཆོད་རྟེན་ཀ་ནེ་བན་ཅིག་གུ་རུབ་ཅིག་འདུག་ཨ་ལེ། ཏེ་ཀ་རྟ་ལ་མཇལ་ཏེ་ཨིན། ཏེ་ནེ་འུ་དང་ཆར་པ་ཉིན་མཚན་ཕ་ལན་ཅིག་བཏང་སྟེ་སྟིང་ནེ་ཏེ་ཆར་པ་ཕོག་སྟེ་སྟིང་ནེ་ང་ཞ་ཨི་ཀ་ལེབས་ཏེ་ནོག། ཨི་ཀ་ཉེ་ཞ་ཚང་མས་གཟིགས་ན་ག་ཏོ། ཨི་མཆོད་རྟེན་གུན་ལ་མ་ནེ་སི་མེན་ནང་ཏེ་ཟུག་ཟེར་ཁན་ཅང་མ་བཀོལ་ལ་ནོག་ཡ་ལེ། ཨིན་ནའང་ཏེ་མ་བཀོལ་ནའང་ཡོད་ཀ་ཟུག་ག་མ་ནེ་དག་ས་ཚུགས་པ་སྐྱོན་མ་ཤོར་ར་ཨི་ཟུག་ཆར་པ་ཧྲན་ཏེ་བཏང་སྟེའང་ཅང་མ་ཆ་ཡོད་ཁན་བོ་ཉེ་ཞ་ཚང་མས་གཟིགས་ཐུབ་ཅེས་ཨིན་ནོག། ད་ཨི་བོ་ཅི་ཡ་ཟུག་ཨིན་ནོག་ཟེར་ན། ཅི་ཡ་ཞུ་ན་ང་ཏང་ཏེ་ཟ་ནེ་ཁོ་རང་ང་ཏང་ཕ་མེས་སི་ལུགས་སྲོལ་ནང་བཞིན་ང་ཏང་མར་ཀ་ལ་ག་ནང་དཀར་རྩི་ནང་ཏེ་ཟུག་ཞུ་སྲོལ་ཡོད་དེ་ནོག་པ། ཏེ་ན་མར་ཀ་ལ་ག་ནང་དཀར་རྩི་གུན་ནི་ཆར་པ་བོ་པད་ཁུར་ཏེ་ཆར་པའི་ཀ་ནེ་སྐྱོབ་ཐུབ་ཏེ་ཨིན་ཅེས་འདུག་ཨ་ལེ། ཏེ་སོང་པ་ང་ཏང་དག་ས་མ་ནེ་མི་གུན་ནི་མ་ནེ་ཨ་ཟུག་ལས་ལ་མོ་ཨ་གཟིགས་ཏེ་ནང་སི་མེན་བཏང་སྟངས་ན་མ་རྒྱལ་ལ་ཆ་འོག། སི་མེན་བཏང་ན་མ་ནེ་ཆུ་ཨ་ཟུག་ཆ་རུག་ཆུའི་སྐྱོན་མི་ཤོར་རོག་ཟེར་ཁན་བོ་ང་ཏང་ཨི་ཀ་ནེ་དཔེ་ནེ་ན་མཛད་ཉན་ཅེས་ཨིན་ནོག། ཧ་ལེ། ང་ཏང་སྔན་མའི་ལུགས་སྲོལ་ཁོ་རང་བོ་ཀ་ཟུག་ལྡེ་མོ་ལུས་ཏེ་འདུག། ཏེ་བོའི་བྱས་ཏེ་ཡོད་སྐྱོབ་ཐུབ་སྟེ་འདུག། ཏེ་སོང་པ་ང་ཏང་ཚང་མ་ལ་ཞུ་ཡ་ཨིན། ང་ཏང་ཙམ་ཞིག་ཨི་ཙོགས་སེ་མ་ནེ་མན་ཐང་རྙིང་པ་གུན་ལ་རང་རང་ང་ཏང་སྔན་མའི་ལུགས་སྲོལ་ནང་བཞིན་དཀར་རྩི་ནང་མར་ཀ་ལ་ག་ཏེ་ཟུག་སོལ་ལ་མཛད་ན་ཨི་ཙོགས་ལ་ལུས་ཤེས་ཨིན་ཅེས་འདུག་ཡ་ལེ། དག་ས་ང་ཏང་མདང་ཆར་པ་མང་པོ་བཏང་སྟེ་སྟིང་མོ་ན་ཏེ་ནེ་ཇ་ག་མང་པོ་ཞིག་ལྟ་ནང་མཉམ་པོ་མང་ཆེ་བ་གནོད་སྐྱེལ་བོ་ཚང་མ་ཏེ་ནེ་ང་ཏང་མི་མང་ཟུག་ནེ་ཙ་པིག་ཞིག་ང་ཏང་ཞིག་གསོ་ཕུལ་ཁན་ནོན་ཙོགས། ཏེ་ནེ་ཏེ་ནང་ནེ་ང་ཏང་དག་ས་མང་པོ་ཞིག་གི་ཏེ་བོ་བསམ་ཏིག་འདུག་པ་ལེ། ང་ཏང་ད་སི་མེན་མ་བཏང་ན་ཏེ་ནེ་མ་ནེ་ཆར་པས་ཤལ་ཏེ་མི་ཉན་ནོག་ཞུ་ཁན་བོ་ཡ་ལེ། སོང་པ་སང་ད་ང་ཏང་མཆོད་རྟེན་ཚང་མ་ཀ་ལག་ག་བཞེངས་ཏེ་ཡོད་དེ་ནོག། སོང་པ་ཏེ་ཀ་ལག་གི་ཁ་ཐོག་པ་ཏེ་ནེ་ང་ཏང་སི་མེན་སྐུས་བཏང་ན་མཉམ་པོ་ཏེ་ནེ་ཏེ་འོན་ཏེ་ཀ་སྦྱར་ཏིག་མི་རུག་བདེ་མོ་ཅོས་ཏེ་ཡ་ལེ། སི་མེན་ཁོ་རང་ཏེ་ནེ་ང་ཏང་པེ་མ་ནང་ཅི་ཚང་མ་པོར་པོ་ཤན་ཅི་ཚང་མ་འགྲིག་དགོས་ས་རྒྱག་པ་ལེ། ཏེ་བོ་མ་འགྲིག་ན་མཉམ་པོ་ཏེ་ནེ་ང་ཏང་སེ་ན་སི་མེན་ཅིག་ཧྲེས་ཏེ་ནང་ཞལ་ལ་སལ་བཏང་ན་མཉམ་པོ་ཏེ་ནེ་ཀ་ལག་པེ་ཀ་སྦྱར་མ་སྦྱར་པ་སང་ཏེ་ནེ་ཏེ་ན་ཆུ་འཁྱིལ་ཏེ་ཏེ་ནེ་བར་བེད་ཅེས་ཙོགས་བཞག་ཅེས་ཙོགས་ཏེ་ཙོགས་མ་མང་པོ་ཨི་ཟུག་མཐོང་འདུག་ཡ་ལེ། ཏེ་བོ་ཚང་མ་དག་ས་ཀ་ལེ་ཞུས་ཁན་ཙོགས་ལ་ཁོ་རང་ང་ཏང་ན་ཤས་ཀ་ལག་པོ་སལ་ཏེ་ཏེ་ནེ་ཏེ་ཀ་མར་ཀ་ལག་ན་དཀར་རྩི་འུན་སལ་ལ་ན་མ་སྟན་པོ་ན་མཉམ་པོ་ལུས་ཏེ་ཨིན་ཏིག་འདུག་ཞུ་ཅེས་རག་ལེ། ཀ་ས་ད་ཨི་བོ་མ་ནེ་ང་ཏང་སོ་མེག་མ་ནེ་ཡ་ལེ་ཅི་ཟེར་ན་དེ་རིང་ད་མང་ཆེ་ང་ཞ་དག་ས་དང་ཆར་པ་ཞག་མ་མང་པོའི་ཆར་པ་བཏང་སེ་ནོག་སོང་པ་དེ་ནེ་དེ་ཆར་པའི་ང་ཏང་དེ་ནེ་སྟིང་ཉིན་གུན་ལ་ཙམ་རིག་གནོད་སྐྱལ་ལེབ་སོག་དེ་བོ་ལྟ་ལ་དེ་རིང་ཨི་ཀ་ང་ཏང་ཧེ་རི་ཊེཇ་ཀ་མི་ཊི་ཀ་ན་ང་ཏང་དེ་ནེ་ལ་དྭགས་ནང་ཚོགས་སི་གཞོན་ནུ་ཚོགས་པའི་དབུ་སྐྱོང་ནང་དེ་ནེ་ཨ་མ་ཚོགས་པའི་དབུ་སྐྱོང་ནང་ཚང་མ་བཞུགས་ཏེ་ཡོད་དེ་ནོག་ཡ་ལེ། སོང་པ་སང་ད་ཨི་ཙོགས་ང་ཏང་སྐོར་ལམ་བཀག་མཁན་ནང་དེ་ཚང་མའི་སྐོར་ལ་སྔན་ལ་ང་ཡི་མ་ནེ་མང་པོ་ཞུ་བ་ཕུལ་ཏེ་ཡིན། ཚང་མ་ལ་ཞུས་ཏེ་ཡིན། དེ་ནེ་ང་ཏང་ཧེ་རི་ཊེཇ་ཀ་མི་ཊི་ཅེར་མེན་རྒན་དཔལ་ལྡན་ལེ་བཞུགས་ཏེ་ནོག་དེ་ཡག་རྒན་དཔལ་ལྡན་ལེ་ཁོང་རང་ཨི་ཀ་ནེ་ཨི་ཚང་མ་འཐེན་ཞུས་ཏེ་ཞུ་བ་ཕུལ་ཏེ་ཡིན། ཨིན་ནའང་དེ་ནེ་མི་མང་ཚོ་གུན་ནེ་དག་ས་ཚུགས་པ་ཨི་ཚང་མ་མ་འཐེན་ན་ཡིན་ནོག་ཡ་ལེ། དེ་ཀ་ནན་མ་ད་རུང་ང་ཏང་ཨི་སྐོར་ལམ་ཚང་མ་བཀག་ཅེས་ནང་དེ་ནེ་མ་ནེ་མང་པོ་ཞིག་མདུན་ལ་ང་ཏང་བདེ་སྤྱོད་བརྩིག་ཅེས་ནང་དེ་ནེ་སེབ་ཊི་ཊེང་ཚང་མ་འདྲུ་ཅེས་ནང་དེ་ཙོགས་མ་ནེ་མ་ནེ་ད་སྐྱོ་མེད་སྤེ་ར་འདུག་པ་ཡ་ལེ་མ་ནེ། སོང་པ་མི་མང་ཚོ་ནེ་ད་རང་རང་ཙ་པིག་ཞིག་དེ་ང་ཏང་ད་ཚོང་ཁང་ནང་ཟ་ཁང་ནང་ཁང་པ་རྩིག་ཅེས་སི་ཕི་ཡ་མ་ནེ་ཨི་ཙམ་ནབས་ཡོངས་ཏེ་ད་མཆོད་རྟེན་དེ་ང་ཏང་ལོ་རྒྱུས་སི་རྒྱལ་རབས་སི་དེ་མཆོད་རྟེན་ནང་མ་ནེ་ཚང་མའི་སྐོར་ལམ་མོ་ནང་བཀག་སྟངས་ན་མི་གུན་ལ་དེ་དགེ་བ་བསགས་ཅེས་སི་དེ་ང་ཏང་སྐབས་ཚང་མ་མེད་མཁན་མཛད་ས་ལ་ན་འདུག་མ་སྐྱོ་མེད་སྤེ་ར་འདུག་ཞུ་ཅེས་ཟག་ལེ། དེ་ནེ་དེ་རིང་ང་ཏང་དེ་ནེ་ལ་དྭགས་ནང་ཚོགས་སི་དེ་ནེ་རྟེན་རྙིང་ཚོགས་པའི་ཕྱོགས་ནེ་དེ་ནེ་ང་ཏང་ཚོགས་མི་ལྷན་རྒྱས་འཛོམས་ཏེ་དེ་ནེ་གླེ་མཁར་རི་ཡོག་ནེ་བཏང་སྟེ་དེ་ནེ་ང་ཏང་རྟ་ལམ་ནང་མ་ནེ་སེར་མོ་ནང་དེ་ནེ་དེ་ནེ་ང་ཏང་པོ་ལོ་གོ་རོ་ནེ་ཉེ་འཁོར་ནང་ཡང་དེ་ནེ་མོ་ཏིང་མར་ཀེཊ་གླེ་གེཊ་དེ་ཚང་མ་ན་དེ་ཇ་ག་ཚང་མའི་ཀ་ཙམ་ཞིག་ང་ཏང་རྟེན་རྙིང་མ་ནེ་མན་ཐང་མཆོད་རྟེན་ཡོད་དེ་ཚང་མའི་དེ་ནེ་གཟིགས་རྟོག་མཛད་དེ་ཡིན་པིན། སོང་པ་སང་དེ་ནེ་ད་བསོད་བདེ་ཅན་ནི་སྤེ་ར་དེ་བོ་འདུག་དེ་ནེ་ཨི་རྟེན་རྙིང་ཚང་མ་ལ་ཙམ་ཞིག་ང་ཏང་སྔན་སྔོན་མའི་རྟེན་རྙིང་ཡོད་དེ་ཚང་མ་ལ་མ་ནེ་དེ་ཙམ་ཞིག་ང་ཏང་དེ་ནེ་གནོད་སྐྱལ་མ་ལེབས་ཏོག་ཆར་པའི་བཞག་སྟེ་ཆུའི་བཞག་སྟེ་དེ་ནེ་ཙ་པིག་ཙ་པིག་རིག་ང་ཏང་དེ་ནེ་དཀར་རྩི་ང་ཏང་ཞུ་མཁན་ཙོགས་རིག་ཡ་ང་ཏང་ཞལ་ལ་ཆུན་ཅན་ཞུ་མཁན་ཙོགས་རིག་མ་ནེ་དེ་ནེ་རྟེན་རྙིང་ཚང་མ་ཁོ་རང་སྔན་མ་ཀ་ཟུག་བཞུགས་ཏེ་ཡོད་དེ་ན་ནང་བཞིན་རྟེན་རྙིང་ཚང་མ་ཙ་པིག་ལུས་ཏེ་འདུག་བཞུགས་ཏེ་འདུག་སོང་པ་སང་དེ་བོ་མ་བསོད་བདེ་ཅན་ནི་སྤེ་ར་འདུག་ཨིན་ནའང་དེ་ནེ་ད་དང་ང་ཏང་ཉེ་ཐུབ་དེ་ནེ་ཞིག་གསོ་ཕུལ་མཁན་ནང་དེ་ནེ་ད་ཀ་གུན་ལ་ང་ཏང་དེ་ནེ་ལག་པ་རྩེས་དེ་ལ་དེ་ཙོགས་ཅོ་མཁན་ནུ་ནེ་དེ་ནེ་ང་ཏང་མཆོད་རྟེན་མ་ནེ་ཚང་མ་ལ་བདེན་པའི་མ་མང་པོའང་དེ་ནེ་དེ་བོ་ན་ང་ཏང་གནོད་སྐྱལ་ལེབས་ཏེ་འདུག་སོང་པ་དེ་ཕི་ཡ་དེ་ནེ་ངས་སྔན་མ་ནེ་ཕར་ལ་ཞུ་ཡོད་པིན། དེ་ནེ་ཁོ་རང་རྟེན་རྙིང་གུན་རྟེན་རྙིང་ཚུལ་ལ་བཞུགས་བཅུག་ན་དེ་ནེ་བདེ་མོ་ཡིན་ནོག་ཞུས་མཁན་པོ། སོང་པ་སང་ད་དེ་རིང་ང་ཏང་ཚང་མས་གཟིགས་ཏེ་ནོག་དེ་ནེ་ཙམ་ཞིག་གི་ང་ཏང་གླེ་ཉེ་འཁོར་ལ་རྟེན་རྙིང་ཡོད། དེ་རྟེན་རྙིང་ཚང་མ་ང་ཏང་ཞག་མ་ལྔ་དྲུག་ཆར་པ་བཏང་སྟེའང་དེ་ནེ་དེ་ཚང་མ་ཅང་མ་ཆ་དེ་ན་སྔན་མའི་ནང་བཞིན་ལུས་ཏེ་ཡོད་ཅེས་པོ་བདེན་པའི་ང་ཏང་ཚང་མའི་ཕི་ཡ་མ་བསམ་ཐུགས་བསམ་སལ་ཅེས་སི་སྤེ་ར་ཞིག་ནོག་བསམ་མ་རག་སོང་པ་དེ་ཕི་ཡ་དེ་ནེ་ཙམ་ཉན་ཅིག་ང་ཏང་དེ་ནེ་མང་པོ་ང་ཏང་དེ་ནེ་ལག་པ་མ་རྩེ་ཡ་མང་པོ་ང་ཏང་ཞིག་གསོ་ཟུན་ཕུལ་ཙ་ནང་དེ་ནེ་ཏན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 ་ཅོས་ཏེ་མ་ཕུལ་ན་དེ་ནེ་འོ་ན་ཙོགས་ལ་དག་ས་ང་ཏང་གཟིགས་ཏེ་ནོག་དེ་ནེ་མ་དང་ཉེ་ཐུབ་ཞིག་གསོ་ཅོ་མཁན་མང་པོ་ཞིག་དེ་ནེ་དག་ས་མ་ནེ་ཆུའི་ཤལ་ཏེ་དེ་ནེ་དེ་ཚང་མ་མ་ནེ་ད་ཅི་ཞིག་ང་ཏང་མ་ནེ་གནོད་སྐྱལ་མང་པོ་ལེབས་ཏེ་འདུག་སོང་པ་དེ་ཕི་ཡ་དེ་ནེ་ང་ཏང་ད་རྟེན་རྙིང་གུན་ཁོ་རང་རྟེན་རྙིང་ཚུལ་ལ་བཞུགས་བཅུག་ན་ཐིག་གི་ནོག་ཞུ་ཅེས་ཡིན། དེ་བོ་ནང་མཉམ་པོ་མཉམ་པོ་དེ་ནེ་ང་ཞ་རྟེན་རྙིང་ཚོགས་པའི་ཕྱོགས་ནེ་དེ་ནེ་དེ་རིང་ཡིན་ན་གླེ་ཉེ་འཁོར་ལ་དེ་ནེ་ང་ཞ་ཚང་མས་དེ་ལྟ་རྟོག་ཅོས་ཏེ་ནོག་སོང་པ་ད་དེ་ནེ་ཡོང་ཅེས་ཅན་ནི་དུས་གུན་ནེ་ན་དེ་ནེ་ཀུ་ལེ་ཀུ་ལེ་ང་ཏང་ཡང་ཡུལ་ལུ་ནང་དེ་ནེ་ང་ཏང་ལྟ་རྟོག་མཛད་ད་ལ་ཡ་གཟིགས་རྟོག་མཛད་ད་ལ་ང་ཏང་ཚང་མ་སྐྱོད་ཅེས་ཡིན་ནོག་སོང་པ་དེ་སང་དེ་ནེ་ད་ཚང་མའི་སང་ཁག་ཅན་པོ་ངས་དེ་ན་ཞུ་ཅེས་རག་ཡུལ་ཡུལ་ལི་ན་དེ་ནེ་རང་རང་སོ་སོའི་ང་ཏང་ཡུལ་ལི་ན་ཡོད་མཁན་ནི་རྟེན་རྙིང་གུན་ལ་ལྟ་རྟོག་མཛད་ཅེས་ནང་ཞིག་གསོ་ཕུལ་ཅེས་ཟུན་དེ་ནེ་ང་ཏང་འགོ་པ་མེམ་བར་ནང་ཡུལ་ལི་དེ་ནེ་མི་རེ་རེ་ནང་དེ་ན་ཚོ་དེ་ནང་ནེ་ཁག་ཅན་པོ་དེ་ནེ་ང་ཏང་དག་ས་ང་ཏང་ལ་དྭགས་ནང་ཚོགས་སི་GCM མེམ་བར་བོ་ཚང་མ་དེ་ནེ་ང་ཏང་ཨི་ང་ཏང་ཧེ་རི་ཊེཇ་ཀ་མི་ཊི་མེམ་བར་ཡིན་ནོག་རྟེན་རྙིང་ཚོགས་པའི་མེམ་བར་ཡིན་ནོག་སོང་པ་དེ་ནེ་GCM མེམ་བར་ཚང་མས་བདེན་པའི་མ་ཁག་ཚ་ན་བསྣམས་ཏེ་དེ་ནེ་ང་ཏང་རང་རང་ཡུལ་ལི་ན་ཡོད་མཁན་ནི་རྟེན་རྙིང་གུན་ལ་གཟིགས་དགོས་ཤེས་ཡིན་ནོག་དེ་ནེ་ཡང་ཞིག་གསོ་ཕུལ་དགོས་ཤེས་ཡོད་ན་དེ་འོན་ཡུལ་པ་འོན་ནང་བསྟུན་ཏེ་ཞིག་གསོ་བཟང་ཕུལ་ལ་མཛད་ཞུས་ཏེ་ཞུ་བ་ཕུལ་ཅེས་ཡིན། དེ་ནེ་གལ་ཏེ་ཡང་དེ་འོན་རེ་ང་ཏང་ཡང་ཅི་ཞུ་ཆོག་ད་མཁས་པ་དགོས་ན་ཨེགས་པར་ཊིས་དགོས་ན་དེ་ནེ་ང་ཏང་ལ་དྭགས་ནང་ཚོགས་སི་རྟེན་རྙིང་ཚོགས་པ་དེ་ནེ་ལོན་ཞུ་ན་དེ་ནེ་ཨི་ཀ་ན་ང་ཏང་མཁས་པ་འོན་ནང་སྐྱོད་དེ་གཟིགས་ཤེས་ཡིན་ནོག་ཞུས་ཏེ་ཚང་མ་ལ་དེ་ན་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ་ཇུ་ལེ།